ยังเกวีบิรอญญัญญีเนละปิสงจะกองติหอนโตบวันโตก้องสามะตวยผิดดอมูจะวาสิกองตะดีอาดุอาดุอาดุบาเปียอะลุฑะเลยโซราอะลุซวยเมสวามัตตาสิโบมิมิยินเนกะดอธะโกเทยนาเนาะไหนกดดาปิรอบาลุฑะเล เอราหะเมตตาเตยเอราเมตตาบวชลุชื่อจริงบดุอโจยะก็เลยสู้กูบวชน่ะกูไม่โจยะน่ะพอเนี่ยเนาะได้ยิบบาอโจยะเลยสู้โธตะย่อตัวได้อโจยะโธตะย่อตัวได้ในกบาลโลกมาบาเป็นเมียนดอกละอก้องจิเมียนตัวได้โธตะนี่เต็ดนิรุชื่อมาฤจิเมียนอโซฤจิเมียนได้ยีบอจิได้หลุโลเว တော်သာကင်းကင်းလာလို့ရှိရင်ကမာကြီးအလုံးအကောင်းကြီးမြင်သွားတယ်ကောင်းတဲ့ဘက်ကကြည်လာတယ်အဲ့ဒါကြောင့်မေတ္တာသို့ဏိဒံမှာပြန်ကြည့်ကြည့်ပါလားယသနုဘဝတော်ယခဏိဝဒသနိဘိန္ဒနံဆိုပြီးတော့လေယာမိဇေဝနုယုံဇံတောရတ္တိဓိဝမတ္တန္တိတော့ဒီမှာလဲမှတ်စရာကောင်းတယ်ဒါကဘုရားရှင်ကိုရောမြတ်ဟောတာတော့မဟုတ်ဘူးဆရာဘုရားကြီးတွေရှင်းရနေပြီးတော့မေတ္တာသို့ဏိဒံအနေနဲ့ရေးထားတာ အဲ့ဒီမေတ္တာကြောင့်ချင်းချင်း၆၆၆၆လှန့်နာတွေချင်း၆ဌာတွေမရှိတော့ဘူးဆိုပြီးတော့ဒါပြောတယ်ပြီးတော့မှပါပြောလဲဆိုတော့ယံမိဇေဝနုယုံဇံတောရတ္တိဓိဝမတ္တန္တိတောရတ္တိဓိဝကပါလားရတ္တိညဓိဝနေရတ္တိဓိဝညာရောနေရောအေယဝင်ကလေးခဏလောက်ရွတ်လို့မပြီးဘူးနော် တချို့လဲရွတ်တော့ရွတ်သားပဲယသနုဘဝတော်ယခန်နေဝတသန်နေပင်သနာဟေးဟေးဟေးဟိုပေါင်ချိန်လို့ဘာလို့လာဗလာကအဲဒီလိုဟာလာဘီလဲဆိုအကန်ခွာတဝဲတပြည့်ရတာဂျန္နာမနဲ့ပြမနဲ့မှာဆက်ရုံပဲပေါင်ချိန်တော့ကြည့်ရတယ်အဲဒီလိုဟောလဲအရှိကြီးတခါတည်းတထောင်တညာသခင်ဘာသောကြီးတဲ့ပုံပြင်ကြတာပြီးကုန်ပြီနိုင်ပေါင်ကလည်းချိန်ရတာနော်အဲ့ဒါဘုရားပြိတ္တကလည်းမေတ္တာသုံးရွတ်ကောင်းတဲ့အချိန်မှာပေါင
ไอ้ยาก็ปองเชิงก็ตะกองเส้นน่ะไล่ลงมาปี้တော့ไอ้ยาก็ซ้อๆมันโนมันโนก็ไกลนี่มันเป็นแต่มาปองเยอะถ่าพอสอตั้วอจุ้ยดิเต็นเนี่ยดีมาတော့ပြောတာကတော့ရတ်တင်ဒီဝမတ်တန်ဒီတော့ညာယောနေယောမပြင်းမကြီးလုံးတဲ့ဒီလိုပြောပါတယ်เนาะညာယောနေယောမပြင်းမကြီးရတ်တင်ဒီဝညာယောနေယောအတန်ဒီတော့ပြင်းကြီးခြင်းမရှိပဲ อนุโยสันโดทัตตะเลเลอัตตุวินีเตปกโกมาปาปังกิญสีนัปปัตติติเด้ด่าใจผู้ก้าวน่ะปาปังกิญสีนัปปัตติติเปตัญญีบ่สู้จิตาปาปังกิญสีนัปปัตติติเปียนสู้จิละปาปังกิญสีนัปปัตติปาปังปาปะสู้ล่ะไม่ก้าวน่ะกิญสีเนเนกะลีเหมี่ย นัปปัตติมะเมียรอบุเด้นิยอญญาโยดีเมตตาตะเกลุจิบาริมะเมียรอบุเลมะก้าวน่ะโซโลเนเนมาตองมะเมียรอบุเด้บะลောက်ใจผู้ก้าวเนี่ยอโจเลยสุดาเนาะเอ้อล่ะอารมณ์ 4 เจมบ่บุญีโตไต่ต้นมาเลยเอ้อล่ะก็กูอเปญเบิกกายะละได้อโจกูนะลงซ้ายเนี่ยควอลิตี้ควอลิตี้ออฟเดอะฮาร์ทบ่เลยดาก็บะลောက်เด็ดลาตะเลยสุจิเป็ดก้อ လူဆောင်ကောင်းဖြစ်လာဥစုဖြောင်းမတ်လာသူ့ဥစုအလွန်အလွန်ဖြောင်းမတ်လာဥစုသူ့ဥစုပြီးတော့ပါလာသူ့ဝဆောအဲ့ဒီမေတ္တာသမားပြောလို့ဆိုလို့လွယ်တယ်တဲ့ဒေါသသမားပြောလို့မလွယ်ဘူးသူ့ဝဆော easy to talk ဟုတ်လား easy to contact ဆက်သွယ်ရတာလွယ်တဲ့သူကချင်းချင်းချောက်ချောက်ဟင်းဟောက်ဟောက်မရှိဘူးလေတော့ကြည့်လိုက်ရတာကမျက်နှာကိုပြုံးနေတာနော် ဒါသာသမားကတော့မျက်နှာထားကိုတင်းတာစနေတောင်းမှာတက်လာတဲ့မိုးကြီးတိုင်မဲ့အဲလိုရှိတာဘုဇုသူ့ဟုဆိုသူ့ဝဆောဆိုနောက်တစ်လုံးပါလေမုဒုเนาะစတ်တယ်ပိုလိုက်เนาะနုညသိမ့်မွေ့လာနောက်တစ်လုံးပြောအနာတိမာနီเนาะဘယ်ဒီဟမ်ဘောမာမာနမရှိတော့နောက်တစ်လုံးပြောတန်တုံသကောရောင်ရဲတင်းတိမ်သွားပြီတဲ့เนาะရတာလေးနဲ့သူခြေနဲ့ हरिमा को बलिमा को बाचा डाले भगवान ये चाह
Toro ire, ye get the two lada ye. Mayam yam a day in Babio. May no quite a lot, so many in it, ye get ye day at the Oh, Mayam yere luba. Yam yere luja, a ye daily dogbaro, a boo daily dogbama, dilu, the boy, no? And a daughter, Tane Bogo, Yuzu Lujulu, Loela. Meta the Majara, Yuzu Lujuya, Lue the Ware. She the lone to be the Baji. Tu bro, Yuzu Lujulu, Lue Kutuare. No? A e bele, Odovai, Elina Jinab, Abu Bele, Jinab, Abu Bele, Meno E Mizibura, E Bele, Abu Mizibura. Ha, daughter the Man Lujuya, Deke. Tubaro, Tuba Sosa, the Mudu, Nadima, the Tando the Gosa, Tubaro, not the Lo Barele, Abba Geiso Abale. Very few responsibility.